เออคู่เชื่อมาจันทร์เราตระเรนทุกคู่จันทร์เราทุลุชาชาตระเรนทุกคู่ต้องตัดไปไหมอะไรบางเรื่องสูงเช่น GCR2B บ่เนาะ GCR2B เย่ GCR2B อ่ะเพื่อเย่สี่ขั้นเชื่อมยามานังกันกูลาบูชินีเลยยามานังกันกูลาบูชินีเลยทำไมหน้าเพื่อชีเลยหน้าเพื่อลาบูชินีเลยเทมามากูลากูเจเลเนอาเซียนกูเจเลสุราสิบายพาร์เลกูลากูเจเลเนอาเซียนกูเจเลเนาะกูลากูซะเลยเนี่ยอาเซียนกูซะเลยสรว่าชื่อแหละเออ UNSC อ่ะမြန်မာနိုင်ငံအပေါ်မှာကြဲကြဲပြန့်ပြန့်လက်နဲ့ရောင်းချမှုတားမြစ်ချက်ကိုချက်ချင်းချမှတ်ဒါကိုတွေ့ရတယ်เนาะပြန်ပြောပေးမယ်เนาะအဲ့ဒီဟာလေးဥပဲ UNSC ဟာမြန်မာနိုင်ငံအပေါ်ကြဲကြဲပြန့်ပြန့်လက်နဲ့ရောင်းချမှုတားမြစ်ချက်ကိုချက်ချင်းချမှတ်ထားတာတွေ့ရပါတယ်အဲ့ဒီအခြေအနေကိုဘယ်လိုလွှဲပြောင်းပြရမှာလဲသိလားICC ကိုလွှဲကြောင်းပေးရပါမယ်။ကဲမြန်မာနိုင်ငံကြီးကတော်တော်လေးကို flow ကမြင့်လာပြီနော်။အဲ့ဒီဟာလေးကိုကျွန်တော်ကတွေးအေးအေးနဲ့ကျွန်တော်ပြန်ပြောပေးမယ်။ UNSC ဟာမြန်မာနိုင်ငံအပေါ်မှာကြဲကြဲပြန့်ပြန့်လက်နက်ရောင်းချမှုတားမြစ်ချက်ကိုချက်ချင်းချမှတ်ပြီးတော့မှအခြေအနေကို ICC ကိုလွှဲပြောင်းပေးရမှာဖြစ်ပါတယ်။ UNSC နော်မြန်မာနိုင်ငံအပေါ်မှာကြဲကြဲပြန့်ပြန့်လက်နက်ရောင်းချမှုတားမြစ်ချက်ကိုချက်ချင်းချမှတ်ပြီးချက်ချင်းချမှတ်ပြီးချက်ချင်းချမှတ်ပြီးเนาะချက်ချင်းချမှတ်ပြီးတော့မှအခြေအနေကိုဘယ်လိုလွှဲပေးရမှာလဲဆိုလို့ရှိရင် ICC ကိုလွှဲပေးရမှာဖြစ်ပါတယ်အဲနေတည့်ရလွတ်လပ်ရေးပွဲတော့တဲ့ရှယ်ထားမယ်เนาะ group ပေါင်း50မှာဒီတင်းလေးပြီးပြီဆိုတာနဲ့ကျွန်တော်ဘယ်သူဒီပထမရတယ်ဆိုတဲ့အကြောင်းကိုကျွန်တော်ကြေညာပေးမယ်เนาะပထမရတဲ့သူကစုငွေတစ်ခါလေးရသွားမှာဖြစ်တယ်เนาะအဲ့တော့ကုလသမဂ္ဂအဖွဲ့ဝင်နိုင်ငံတွေနဲ့ဒေတာဆိုင်ရာအဖွဲ့အစည်းအားလုံးကတရားမဝင်အကြမ်းမဲ့စစ်ကောင်စီရဲ့တကဘာလုံးကသူကအဓိကပါလဲဆိုလို့ရှိရင်ကုလသမဂ္ဂအဖွဲ့ဝင်နိုင်ငံတွေနဲ့ဒေတာဆိုင်ရာအဖွဲ့အစည်းအားလုံးကဒီတရားမဝင်အကြမ်းမဲ့စစ်ကောင်စီရဲ့ရေနံနဲ့တဘာဝဓာတ်ငွေအပါအဝင်ရေနံနဲ့တဘာဝဓာတ်ငွေအပါအဝင်စီးပွားရေးလုပ်ငန်းများအားလုံးကိုပိတ်ဆို့အရေးယူရပါမယ်။ကြက်သွားပြီမြန်မင်းအွန်လိုင်းဆိုတာလုံးဝစုပ်ပြတ်တတ်သွားပြီလို့ဒါကျွန်တော်တို့မှတ်ထားလိုက်တော့2022ခုနှစ်မှာမင်းအွန်လိုင်းဒီလုံးဝစုပ်ပြတ်သွားပြီအကြမ်းတ်စစ်ကောင်စီအားလုံးအဖွဲ့အစည်းအားလုံးဒီစုပ်ပြတ်သွားပြီလို့ဒါမှတ်ထားလိုက်တော့နော်ဘယ်လောက်တိကြော်ထားလဲဒီလားဒီအကြမ်းတ်စစ်ကောင်စီစစ်တပ်ရဲ့ရေနံရဲ့တဘာဝဓာတ်ငွေအပါအဝင်စီးပွားရေးလုပ်ငန်းများအားလုံးကိုပိတ်ဆို့အရေးယူရမယ်ပိတ်ဆို့အရေးယူရမယ်နော်စစ်အုပ်ချုပ်ရေးတိစောက်ခွင့်မရအောင်ဒီအကြမ်းမဲ့စစ်အာဏာရှင်စစ်အုပ်ချုပ်ရေးခွင့်တိစောက်လို့မရအောင်မြန်မာအကြမ်းမဲ့စစ်ကောင်စီစစ်တပ်ကိုတန်တမာနီးလန်းရအတိမတ်မပြုရအောင်လုံးဝမပြုဘူးမပြုဘူးကွာပြုလို့မရတာကဲကဘာကြီးကအကြမ်းမဲ့စစ်ကောင်စီကိုနိုင်ငံကြီးကမောင်းထုတ်တဲ့ပွဲကြီးဖြစ်သွားပြီအာမြန်မာနိုင်ငံကြီးကအဲ့ဒီတိုင်းကြောင်းသွားကျွတ်စိနော်ပြောင်းသွားတာ Okay အဲ့တော့ကုလသမဂ္ဂအဖွဲ့ဝင်နိုင်ငံတွေနဲ့ဒေတာဆိုင်ရာအဖွဲ့အစည်းအားလုံးကဒီအကြမ်းမဲ့စစ်ကောင်စီနဲ့ပတ်သက်တဲ့ရေနံနဲ့တဘာဝဓာတ်ငွေပေါင်းဝင်စီးပွားရေးလုပ်ငန်းများအားလုံးကိုပိတ်ဆို့အရေးယူရမယ်ဆိုတော့လုံးဝကိုလုံးဝကိုပိတ်ရတော့မယ်နောက်စစ်အုပ်ချုပ်ရေးတိစောက်ခွင့်မရအောင်ဒီအကြမ်းမဲ့စစ်အာဏာရှင်စစ်တပ်ကိုတန်တမာနီးလန်းရအတိမတ်လုံးဝမပြုရပါဘူးအကြမ်းမဲ့စစ်ကောင်စီကဘာမှလုပ်လို့မရတော့ဘလို့မှစူးစမ်းလို့မရတော့အဲ့တော့အကြမ်းမဲ့စစ်ကောင်စီနဲ့ပတ်သက်တဲ့နိုင်ငံခြားကုမ္ပဏီအားလုံးစစ်တပ်နဲ့ပတ်သက်တဲ့လုပ်ငန်းတွေအားလုံးကိုကဘာကြီးမှရပ်တန့်ရတော့မယ်ကဘာကြီးမှဗါလဲ close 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 ရပ်တန့်ရတော့မယ်အဲ့တော့မရောက်နိုင်သည်ဖျားလိုက်နေပြီအကြမ်းမဲ့စစ်အာဏာရှင်အဖွဲ့တွေအားလုံးကဖျားလိုက်နေပြီနော်ဖျားလိုက်နေပြီအဲ့တော့ဖျားလိုက်တဲ့ကိစ္စသူတို့ကတရင်သူတို့လူတွေကိုသူကဖုံးထားတယ်လက်အောက်ငယ်သားတွေကဒီကိစ္စတွေမသိဘူးလက်အောက်ငယ်သားတွေကဒီကိစ္စကိုမသိဘူးသူတို့အကြမ်းမဲ့စစ်ကောင်စီရဲ့အနေထားဖျားလိုက်နေပြီကဘာမှာပါလဲဖျားလိုက်နေပြီတိုင်ပတ်နေပြီကုလားလဲခွင့်မပြုတော့ပြီးရင်ဒီကိစ္စတွေအားလုံးကို ICC ကိုလွှဲပြောင်းပေးရမယ်ဖလိုထဲမှာဝင်သွားပြီဒါ2022ထဲမှာဒါဖြစ်နေတာเนาะဒီအချက်လက်တွေဖြစ်နေတာเนาะအဲ့တော့နိုင်ငံခြား
กูมีอารมณ์ฮะเดี๋ยวเมื่อจะมาสิ่งของสิ่งเดียวเนี่ยปัตตานีลงงานนี่อารมณ์กูยัดใส่ยามเลย close ยัดใส่ยามเลย close ยามานายงานใส่ยามกูละกูจะเลยเนี่ยเราอาเซียนกูจะเลยฮะยามานายงานกูอันยังโซตัวยาวยามเลยอะกูเฉยมายามานายงานกูยาวละเมื่อเทมากูละตมกากูจะเลยยามานายงานใส่ยามกูละตมกากูจะยามานายงานละเมื่ออาเซียนกูจะเลยยามานายงานกูอันยังโซลามเลยอ่ะญมานายกังกูลาแม่อภเฝ่นอภเฝ่ชื่ออะห่าบาเลยဆိုလို့ရှင်ညီမနိုင်ငံဆိုင်ရာကုလကိုစလေကညီမနိုင်ငံကိုအမြန်ဆုံးရောက်လာလိမ့်မယ်ညီမနိုင်ငံကိုကုလသမဂ္ဂကိုစလေလည်းအမြန်ဆုံးရောက်လာလိမ့်မယ်နောက်အာဆီယံကိုစလေလည်းညီမနိုင်ငံကိုအမြန်ဆုံးရောက်လာလိမ့်မယ်ပြီးလို့ရှင်နေတဲ့မြန်မာပြောတာကိုမှတ်ထားညီမနိုင်ငံဆိုင်ရာကုလသမဂ္ဂကိုစလေကလည်းနှစ်ဖက်လုံးနဲ့တွေ့လိမ့်မယ်อาเซียนမြန်မာနိုင်ငံကိုယ်စားလှယ်ကလည်းနှစ်ဖက်လုံးနဲ့တွေးလိုက်မယ်ကဲပြီးလို့ရှိရင်အင်မတန်ရက်စက်ကြမ်းကြုတ်တဲ့ရာဇဝတ်မှုတွေအတွက်တာဝန်ရှိတဲ့အာဏာသိမ်းခေါင်းဆောင်ကလိန်ကချင်မင်းအောင်လှိုင်နဲ့ထိတ်တန့်အရာရှိတွေကိုနော်အဲ့ဒီကောင်တွေကိုနိုင်ငံတကာတရားရုံးကိုဘာလို့ရမလဲဆင့်ခွာရမလဲနော်ဘာလဲဆိုလို့ရှိရင်ရက်ဆက်ကြမ်းကြုတ်တဲ့ယာဇဝတ်မှုတွေအတွက်ပွေးရအရန်လှတယ်နော်အဲ့ဒါကြောင့်ကျွန်တော်ဒီမှာကတ်ရှင်ရေးထားတာ RCGCR2B ရဲ့စင်ခေါ်တန်းလို့ကျွန်တော်ပေးထားတာအင်မတန်ကိုပွဲကြီးပွဲကောင်းပွဲကြီးရလာပြီဒါကတော့ဒီစင်မှာအဲ့ဒီမှာတေချာလေးကြည့်နော်ရက်ဆက်ကြမ်းကြုတ်တဲ့ရာဇဝတ်မှုတွေအတွက်တာဝန်ရှိတဲ့အာဏာသိမ်းခေါင်းဆောင်တဲ့ထိတ်တန့်အရာရှိတွေကိုနိုင်ငံတကာတရားရုံးကိုဆင့်ခေါ်ရမယ်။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 နော်ရက်ဆက်ကြမ်းကြုတ်တဲ့ရာဇဝတ်မှုတွေအတွက်တာဝန်ရှိတဲ့အာဏာသိမ်းခေါင်းဆောင်တဲ့ထိတ်တန့်အရာရှိတွေကိုနိုင်ငံတကာတရားရုံးကိုဆင့်ခေါ်ရမယ်။ဆင့်ခွန်ရမယ်ပွဲကြီးပွဲကောင်းကလာပြီလာပြီနော်ပွဲကြီးပွဲကောင်းကလာပြီနော်ဒီ live ပြီးလို့ရှိရင်နေတည်မြန်မာရဲ့ဒီ live လေးကို share ထားတယ် group 50လောက်မှာ share ထားတယ်ပထမဦးဆုံးပြည့်တဲ့လူတယောက်ကိုကျွန်တော်တို့ကစုတော်ငွေချင်းမြင့်တော်မှာဖြစ်ပါတယ်နှစ်တက်လက်ဆောင်ပါနော်နှစ်တက်လက်ဆောင်ပါဒါပြောပွဲရွှေရွှေလုပ်ပြီးတာအဲ့တော့ရက်ဆက်ကြမ်းကြုတ်တဲ့ကောက်ကျစ်တဲ့မြန်မာနိုင်ငံသူမြန်မာနိုင်ငံသားတွေအားလုံးကိုနှစ်ပေါင်း90ကျော်လောက်လိန်ညာခဲ့တဲ့ရာဇဝတ်မှုတွေကျူးလွန်ထားတဲ့အာဏာသိမ်းခေါင်းဆောင်အဖွဲ့အစည်းတွေနဲ့ထိတ်တန့်အရာရှိတွေကိုနိုင်ငံတကာတရားရုံးကိုဆင့်ခေါ်ရမှာဖြစ်ပါတယ်။ဒါချို့တဲ့ပြောပြလိုက်ပါပြီ။ ICC နဲ့အာဂျင်တီးနားတရားရုံးမှာကလင်ကချစ်အာဏာသိမ်းခေါင်းဆောင်တွေကိုတရားစွဲထားပြီးသွားပါပြီ။နော်။ ICC နဲ့အာဂျင်တီးနားတရားရုံးမှာ ICC နဲ့အာဂျင်တီးနားတရားရုံးမှာကလင်ကချင်းအာဏာသိမ်းခေါင်းဆောင်တွေကိုတရားစွဲထားပြီးသွားပါပြီ။တရားစွဲထားပြီးသွားပါပြီ။ဒါကတော့ဒီဇင်ဘာလ1ရက်နေ့က Global Center for the Responsibility to Reporter GCR2PGCR2B ရဲ့အခြေောက်ကိုအဲ့ဒီမှာတခါလေးပြောထားတယ်နော် Global Global ဆိုတော့ကမ္ဘာလုံးဆိုင်ရာအဆင့်ကိုပြောနေတာ Global ဆိုတာခင်ဗျားတို့အကြမ်းမဲ့စစ်ကောင်စီဘက်ကအဲ့ဒါတွေလည်းတိတ်နားလဲမှာမဟုတ်ဘူး Global အဆင့်ဆိုတာကမ္ဘာလုံးဆိုင်ရာအဆင့်ကိုပြောနေတာနော်အဲ့တော့ Global Center တဲ့တိကျတဲ့ဟာပေါ့နော်စုံမက် for အတွက် the responsibility to ကဲချိန်ညာချက်ကထုတ်ပြီးသွားပြီGCR2B ရဲ့အတီးပေးချက်အရကမ္ဘောဒီးယားဝန်ကြီးနဲ့အဲ့တော့ကမ္ဘောဒီးယားဝန်ကြီးကိုလည်းစောင့်ကြည့်ပြီးတော့ကြိုင်နေတာက GCR2B ကကြည့်နေတယ်နော်ကမ္ဘောဒီးယားကဝန်ကြီးချုပ်ကမြန်မာနိုင်ငံမှာကိုယ့်ရုပ်ကရသူလာလို့လို့မရဘူးသူ့ကိုအနောက်မှာလည်းကြည့်နေတာ GCR2B ကကြည့်နေတာကမ္ဘောဒီးယားဝန်ကြီးချုပ်ကမြန်မာနိုင်ငံမှာကိုယ့်ရုပ်ကရလုံးရင်အဲ့ဒီကမ္ဘောဒီးယားဝန်ကြီးချုပ်လည်းစော်ခံရမှာကမ္ဘာဥပဒေနဲ့ကြိုင်ထားတယ်နော်ကမ္ဘာဥပဒေနဲ့ကြိုင်ထားတယ်နော်ဒီကိစ္စ
กบ้าอุรีเนี่ยชีจีกายท่าเนี่ยป่วยอันนี้ดอกชีซีอาดูบีอติบีอติบีเจยากมอริยาวุ่นยิ่งเนี่ยยามานังเงินสัญญกุลากุจเลยรู้ยามานังเงินกุลาบุชิบาร์เลยนับพัสลงเนี่ยด้วยไหมท้าบาไปด้วยเด็กขามาไม่เอาไรเนี่ยที่อาจารย์มาสิกรรมสิริอารมณ์เนาะขยันรู้ยาสูบมือกูจุ่นลงหาเลยขยันรู้อาจารย์มาเขาเราเนี่ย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 ขยันรู้เอียร์เลยท้าบาขยันรู้มาพิมพ์เนี่ยขยันรู้ตัวมันเนี่ยสิเลยอะไรก็รู้นายงานนักการเตะยังหูสิงคโปร์มาเลยไหมนายงานนักการเตะยังหูสิงคโปร์มาเลยไหมไอซีซีเนี่ยอาร์เจนตินาเตะยังมาเลยขมย่ารู้กลิ่นกระจิอาณาเต็งเขาสองนี่กูเตะยาสวยทางปีตัวบ้าไปเสียเสจเจ้าล้นหน้าเลยกลิ่นกระจิยาสบมือดีตัวมันยาจุ่นลงท่าเลยตาวันสีเลยกลิ่นกระจิอาณาเต็งเขาสองเนี่ยที่ได้ยาสีนายงานนักการเตะยังกูจ้ามาพิบาร์เนาะจ้ามาพิบาร์เนี่ยมาจ้าอีกอ๋อโซลูชันมาจ้าอีกเนาะเมนูสีเนี่ยมาเมนูจ้าตัวเลยดาวาเวมาจ้วยเฉลยเนี่ยเมนูชีเรียนเนี่ยมาเมนูจ้วยเลยเซมิโอเนี่ยกบ้าจีอาเป็นยาเปรย์เลยมั้ยโยโย่จ้วยมาละกูชีเรียนเนี่ยมาเวกบ้าจีอาละจ้วยไปยามละใจเดือดรู้จ้อเอ้ยจ้วยจ้วยมาหรอจ้วยมาเวเนาะจ้วยมาหรอจ้วยมาเวเนาะเออใจเดือดนี่แหละจ้วยเอ้ยงารู้ว่ารออาร์เจนตินาเลยมาตัวจิมูไอซีซีเลยมาตัวจิมูยาเลยงารู้เต้นวันท่านแล้วมึงมิโน่ยืนจีนได้ไหมมิโน่ยืนเอ้มิโน่อะไรสูรุ่งเนี่ยยานะมิโน่ชิงเงี้ยมามิโน่ยาบัวหรือจ้วยเลยเนาะอสุรัยเปียวแรงจ้วยเลยไหมไอ้รถเขาบีละโอเคกบ้าลงสายอ่ะเส้นเนี่ยมิโน่กลายมาไล่เดือบไปว่ะกี่ดูดูดูกะกลัวไปเส้นเนี่ยกายไล่เด็บไปวะอะคุณเรางารู้ยังสกัดอยู่เมนูอะไรบัชเชนี่ยาพิเดสุระงารู้ว่าอัตตันสันเนี่ยกบ้าลงสันยาสกัดลงนิวต้องแต่หนีบีกบ้าลงสันยาอูรีกบ้าลงสันยาเจสติดงารู้กี่ดูดูว่าสกัดพิโอแต่หนีบีเมนูอาจารย์มาสกังสีเอามาชินีเดจุนลูสิดเดจุนลูทาร์เรกองเนี่ยกบ้าลงสันยาสินีเลยน้ำเลวเนาะกบ้าตียาสินีอยู่เลยเมนูน้ำเลวอะลูน้ำเลยเด็กกองนี่จ้ารอจุ้ยว่าสาวนี่พลุมาพิโอลุมยาปีดูลูดูอะกบ้าลงสัญญาเตียสิงอยู่พิอตันนี่ยูนิฟาร์สเจสติกบ้าเตียสิงอยู่พิอตันนี่พี่มิโนอาจารย์มาสิกองสี่เล่าเอาขันเนี่ยอะไรอยู่มาพิอตันน่าขาดเลยกูเอ้ยเออมิโนก้ามาจ้วงจิ้งมุสุยเนี่ยยานเลยมิโนชินีเนี่ยมามิโนจ้วงเลยมิโนชินีเนี่ยมากบ้าจี้อะมิโนกังกังนี่จ้วงลุยอ่องลบไปเลยเอ้ยเออไอซีซีโอจ้วงมาละอาร์เจนตินาเตียยงกูไอซีซีเนี่ยอาร์เจนตินาเตียยงกูจ้วงมาจ้าวเจมุสโลชินเลยมิโนอาจารย์มาสิกองสิอภัยสิอาโนอาโลกยังบ้านี่เดียมาเวมิโนจ้าวลุยอะไรนี่ล่ะนี่เนี่ยกบ้าจีก้ามิโนจ้าวอ่อนลบไปเลยไหมโอเคตีชาดาก็รอมิโนอาจารย์มาสิกองสิอ่ะนัทท้องนัทเซนเนี่ยมาจ้าวกูจ้าวมาจ้าวลุยเอายังบ้านไหนไงดีใจอยู่เฉยดีแต่เมียดีแต่ยังจ้าวตัวลงมาเราไม่เอาบุปัจจุบันสิโรยังมาปีดูลูดูเย่สาวนี่เนี่ยสีวายดีลงงานดีจันนี่ดีเลยอาจารย์ส่งเจ้าก็ไม่ได้มีมาเลยไหมพิโรชินที่หายอะไรส่งเจ้าก็ช้าไปด้วยเราไม่มาปีดูลูดูด้วยน่าแก่ด้วยสิ่งที่อะไรสุยากุเลยกบ้าจีก็ชาพูดด้วยสีตัวบีพี่ไปไม่มาในงานด้วยดีสุยาดีเต็มมาเลยไม่มาในงานด้วยดีสุยาดีที่เกี่ยวกับเต็มยาไปเลยสิ่งที่อะไรสุเลยสุยาเลยไม่มาในงานด้วยด้วยตัวบีไม่มาปีดูลูดูด้วยด้วยตัวบีเราไม่รู้อาจารย์มาสิ่งสิ่งอารมณ์อ่ะน่ากังวลด้านเปลี่ยนท่าเอออะคุณลุงอยู่เปียวลาเนี่ยอะขามาคำนี้รู้อาจารย์แบบเสกกองสีเสกกองสีนึกมาตีน้ำเลยตีเลยแต่เช้ากูเปียวไล่เบาไหมเนี่ยมันไงอยู่ลุงเอรีเลทเอาด้วยไล่บีสุราตัดตาลงมาท่าเนี่ยมันไงอยู่ลุงเอรีมิวสิกติดเลยเลทเอาเมซูอ๋อตำราจีอุนิโอด้วยท่าดิเออเนี่ยมันไงอยู่ลุงเอรีก้าอุสังตัวไหมเนาะมีเพียงอันนี้ท่าสี่มาเลยมีมาลุงเอริกาอุสังตัวไหมนายงานยี่มาเลยมีมาลุงเอริกาอุสังตัวไหมมีเรียยี่อะขนาดมาเลยมีมาลุงเอริกาอุสังตัวไหมสบียาวขนาดมาเลยมีมาลุงเอริกาอุสังตัวไหมเนาะปัญญาเอกขนาดมาเลยอุสังตัวไหมไอ้เราเนี่ยมาโอ้
ပြောချင်တာကဘာလဲဆိုလို့ရှိရင်မြန်မာနိုင်ငံကြီးကမြန်မာလူငယ်တွေရဲ့လက်ထက်ကိုရောက်သွားပြီမြန်မာလူငယ်တွေကလည်းကိုယ့်ရဲ့လက်ထက်မှာထည့်ပေးလိုက်တဲ့မြန်မာနိုင်ငံကြီးကိုကမ္ဘာအဆင့်ရင်မောင်တန်းတဲ့ကမ္ဘာအင်အားကြီးနိုင်ငံနေဖြစ်တဲ့ဒီမိုကရက်တစ်တွေနဲ့လက်တွဲပြီးတော့မှခင်ဗျားတို့အကြမ်းဖက်စစ်ကောင်စီကိုခြေမုံတော့ပြပါလိမ့်မယ်ဒါပါပဲဇလန်းလေးရတော့ဒါပါပဲဇလန်းလေးရတော့စသိန်းခန်းလေးရတော့အင်မတန်လှပပါတယ်အဲ့တော့ရှိနေတဲ့နေရာမှာကြွားခြင်းလားICC ကိုကြွချင်လားကြွချင်တဲ့နေရာမှာကြွတေချာတာတော့ခင်ဗျားတို့ကြွရမှာတေချာတယ်ဒါပဲเนาะအဲ့တော့အကြမ်းမဲ့စစ်ကောင်စီကြွတယ်ပွဲပါအဲ့ဒီတော့ရက်ဆက်ကြမ်းကြုတ်တဲ့ရာဇဝတ်မှုတွေတော့တာဝန်ရှိတဲ့အာဏာသိမ်းခေါင်းဆောင်တွေထိတ်တန့်အရာရှိတွေအဲ့ဒီအဟလေးအဲ့ဒီစကားလုံးကိုတေချာနေမှတ်တာเนาะရက်ဆက်ကြမ်းကြုတ်တဲ့ကလိန်ကကြစ်ကြတဲ့ရာဇဝတ်မှုတွေအတွက်တာဝန်ရှိတဲ့အာဏာသိမ်းခေါင်းဆောင်တွေထိတ်တန့်အရာရှိတွေထိတ်တန့်အရာရှိတွေထိတ်တန့်အရာရှိတွေတာဝန်ရှိတဲ့ကောင်တွေကုတ်ခံရမှာတာဝန်ရှိတဲ့ကောင်တွေကုတ်ပြီးတော့မှခေါ်ရမှာเนาะတာဝန်ရှိတဲ့ကောင်တွေကုတ်ခံရတော့မှာတာဝန်ရှိတဲ့ကောင်တွေကိုဆွဲတော့မဲ့ခစ်ကိုရောက်သွားပြီเนาะဟုတ်ပြီလားဆွဲတော့မဲ့ခစ်ကိုရောက်သွားပြီဆိုတော့အဲ့တော့ရက်ဆက်ကြမ်းကြုတ်တဲ့ရာဇဝတ်ကောင်တွေနဲ့တာဝန်ရှိတဲ့အာဏာသိမ်းကောင်ဆောင်တွေထိတ်တန့်အရာရှိတွေကပြည်သူလူထုကတော့အစိတ်ပင်ကိုယိမလောင်ဘူးပါလေပြည်သူလူထုကပါလေအစိတ်ပင်ကိုရေမလောင်ဘူးပြည်သူလူထုကပါလေအစိတ်ပင်ကိုရေမလောင်ဘူးမင်းတို့အကြမ်းမဆိတ်ကောင်စီရဲ့အောက်မှာအကြမ်းမဆိတ်ကောင်စီရဲ့ခိုင်းပေါ်ခိုင်းဘက်တွေဖြစ်တဲ့ကောင်နေအုံအောင်မတွေ့တတ်တဲ့ကောင်နေခင်ဗျားတို့ကတော့အစိတ်ပင်ကိုရေလောင်ထားတာအဲ့တော့ပြည်သူလူထုကတော့တတိုင်းပြည်လုံးကတော့မြန်မာနိုင်ငံအနာဂတ်အတွက်အစိတ်ပင်ကိုရေလောင်မှာမဟုတ်ဘူးရေလည်းမလောင်ဘူးကမ္ဘာတရားစင်ရေးနေပဲဖြစ်ရှိမယ်Universal Justice နဲ့ပဲသွားမယ်။ကမ္ဘာလုံးဆိုင်ရာပူးပေါင်းဆောင်ရွက်မှုတွေနဲ့ပဲမြန်မာပြည်သူပြည်သားတွေကသွားမယ်။မျိုးဆက်တဲ့လူငယ်တွေကအဲ့ဒီလမ်းစဉ်ကိုရှင်းကင်ထားပြီးသွား။ပြီးလို့ရှိရင်ကမ္ဘာအင်အားကြီးနိုင်ငံဒီမိုကရက်တစ်တွေနဲ့လက်တွဲသွားမယ်။ဒါပဲအဲ့ဒါနိုင်ငံပြည်သားတယ်။နော်။ဟုတ်ပြီလား။နိုင်ငံပြည်သားပါ။အဲ့တော့ခင်ဗျားတို့အကြမ်းမဆင်ကောက်စီမှာဘာမှမေးကိုမေးစရာမလိုတော့ဘူး။ကန့်လန့်တိုက်လို့လည်းမရဘူး။လာပြီးကျွန်တော်ရဲ့ live ဒီအောင်မှာခင်ဗျားတို့ကလန်တိုက်တဲ့မိကုံမျိုးတွေလေလာမေးလို့မရခင်ဗျားတို့အလုတ်ကဖျားလိုက်အိတ်သိမ်းဘာလဲဖျားလိုက်အိတ်သိမ်းခင်ဗျားတို့တိမ်းစရာရှိတာတိမ်းကြတော့ပွဲကပြီးနေပြီခင်ဗျားတို့တိမ်းပါတိမ်းရတော့မယ်ခင်ဗျားတို့ okay ပြည်သူကတော့အကုန်ပြတိမ်းပါပြည်သူမရဘူးပြည်သူကဒီပွဲမှာလုံးဝမရလုံးဝအလျှော့မပေးတဲ့ပွဲဖြစ်တယ်88မဟုတ်ဘူးလို့ခင်ဗျားတို့ခဏခဏပြောထားတယ်လေ88မဟုတ်ဘူးအဲ့တော့ခင်ဗျားတို့ ICC မကြွချင်လည်းရတယ်အာဂျင်တီးနားမကြွချင်လည်းရတယ်ခင်ဗျားတို့ရှိနေနေမှာကြွအောင်လုပ်ပေးလိမ့်မယ်တကဘာလုံးဆိုင်ရပြည်သူလူထုအားလုံးခင်ဗျားတို့ကိုရှိနေနေမှာကြွအောင်တော့လုပ်ပေးလိမ့်မယ်နော်ဟုတ်ပြီလားခင်ဗျားတို့နေ့တည်းမြန်မာပြောတဲ့စကားကိုခင်ဗျားတို့နားမခံနိုင်တော့ဘူးမလားဒါအမှန်တရားလေအမှန်တရားပြောတော့ခင်ဗျားတို့အကြမ်းမဆေးကောင်စီတွေဘက်ကကျွန်တော်ပြောတဲ့စကားလုံးကိုခင်ဗျားတို့နားမခံနိုင်တော့ကျွန်တော်ပြောလိုက်တဲ့စကားလုံးကိုကြားလိုက်တာနဲ့ခင်ဗျားတို့အုံနောက်တွေပေါက်ထွက်မတွက်အုံနောက်တွေကွဲမတက်ခင်ဗျားတို့ဒေါသတွေထွက်သွားလိမ့်မယ်ခင်ဗျားတို့ယူသွားမယ်ပြည်သူလူထုကိုခင်ဗျားတို့အားသွားမဆန်းနဲ့အဲ့ဒါမြင်မြတ်တာခင်ဗျားတို့အကြမ်းမဆေးကောင်စီယူသွားမယ်ဒေါသတွေပဲပို့ထွက်လာမယ်နော်နောက်ဆုံးခင်ဗျားတို့ပြည်သူလူထုကိုနိုင်ငံတော်အာဆန်နာခင်ဗျားတို့အကြမ်းမဲ့စစ်ကောင်စီပဲအုံနောက်တွေယူတုပ်ပြီးတော့မှလစ်သွားတယ်အခုကျွန်တော်တို့ပြောနေတဲ့စကားလုံးတော့မှခင်ဗျားတို့အကြမ်းမဲ့စစ်ကောင်စီဘက်ကပုံကိုယ်တွေနားမခံနိုင်ဘူးခင်ဗျားတို့ကျွန်တော်ပြောနေတဲ့စကားလုံးကြီးကြတော့ခင်ဗျားတို့အကြမ်းမဲ့စစ်ကောင်စီအုပ်စုအဖွဲ့တွေဆဲချင်းနေကြတယ်မလားဆဲချင်းနေကြတယ်မလားခင်ဗျားတို့မှဆဲဖို့ပဲရှိတော့တာစကားလုံးကခင်ဗျားတို့မှနိုင်ငံရေး strategy မရှိဘူးနိုင်ငံရေးလမ်းပြမြေပုံမရှိဘူးနိုင်ငံကြီးလမ်းပြမြေပုံလည်းမရှိဘူးနိုင်ငံကြီး strategy လည်းမရှိဘူးဘယ်လမ်းသွားလို့ဘာလုပ်ရမှန်းလဲခင်ဗျားတို့မသိဘူးအဲ့တော့ခင်ဗျားတို့ကဆဲဖို့ပဲရှိတော့တာအားကြောင့်နေတိမြေမှာခင်ဗျားတို့လာဆဲကြတာမဆမ်းပါဘူးခင်ဗျားတို့မှာဘာမှလုပ်စရာမရှိတော့ဘူးနောက်ဆုံးဒီပါဇက်ပေါက်တစ်ခုလာအနေနဲ့ခင်ဗျားတို့ဆဲပြစေဆိုပြီးခင်ဗျားတို့လာဆဲကြတာပဲရှိတော့တယ်ခင်ဗျားတို့မှာလမ်းလမ်းပြောင်းနေပြီလုပ်စရာလည်းမရှိတော့ဘူးဖျားလိတ်ဖို့ပဲရှိတော့တာနော်ဖျားလေးဖို့ပဲရှိတော့ပြီးလို့ရှိရင်နေတိမြေမှာခင်ဗျားတို့အော်မယ်ဆင်းမယ်ဒါပဲရှိတော့တာကျွန်တော်တို့လည်းတနာပါတယ်ခင်ဗျားတို့မသေးချင်ပါခင်ဗျားတို့ဆဲချင်တာဆဲခင်ဗျားတို့စိတ်ချမ်းသာအောင်တစ်ခုခုတော့လုပ်လိုက်နေတိမြေမှာကိုဆဲပြီးမှပဲခင်ဗျားတို့ဖျားလေးရမယ်ဆိုတော့လည်းလိတ်သွား
อารมณ์นี้ที่มีมาขมยาลุลาเซลุยาเนาะขมยาลุจะมาเสกองสิอพยากรนี่เนาะป้าจะจะขมยาลุมาตีกันตะคุกุโลลงมาดิเนาะเนี่ยมาตีกันตะคุกุโลมาไหมาตีกันตะคุกุโลมาขมยาลุจีน่ามาดิอาจารย์นี่ที่มีมามาตีกันลิเซจินเนสุนลาเซลายาเลยบ้างพี่บุเซวะเนาะเซลุยาเลยลุลุจิจิโออาลุยาเลยจันโอรัวรบจงเบียวอยู่เว้ยเซนโบอันนี้ปีตัวเซนโบอันนี้นัดเอาเนี่ยเซนเนี่ยกันนี่กบัดยาเซนยี่อันนี้ประมาณขมยาลุกูเอาเบทีวีสาวนี่มาขมยาลุอาจารย์มาสิกองสิโกบีบีบีลูกาเบทีวีสาวนี่มาเดี๋ยวมาปีตัวลูดูอาขมยาลุกูเปียงเปียงเลยทีโลข้าวหลังเลยโลเปียงเปียงเลยกบัดยาเซนยี่อันนี้เปียงเปียงเลยขมยาลุเบทีวีสาวนี่อ่าเราขมยาลูกอาจารย์มาสิกองสี่ดีบักกะปกุลีกะพยายามมาเลี้ยงเองเซจินเลยเซลุยาเลยเซจัยเลี้ยงเช่นอะไรบ้างเซลุเซจินเลยยาเลยเกสจันโอเซกุนปีเลยเซลุยาปีเลยขมยาลูกอาจารย์มาสิกองสี่ดีบักกะปกุลีวันเซลุยาเลยจันโอในที่มีมาเป็นเช่นมาวันเซลุยาวะเลยขมยาลูกขมยาลูกเองเอาส่งไปขี้เส้นสุดโลขมยาลูกใจตลุตคู่ตลุลุยาวะเลยเนาะเนาะเราเซจินเซอจินอเงาจินเงาเปียวจินใจตลุเปียวตัวขณะรู้ใจตลุเปียวตัวจะมาบีบูลุเปียวเลยจันนรุบีดูลุว่าเปียวเปียวเปียวขณะรู้ว่าจันนรุกูสาวยูลุอเซตัวเลยจันนรุบีดูลุว่าเปียวเปียวเปียวเนาะเข้าไปละใจตลุเซว่าจันนรุบีดูลุว่าขณะรู้อาจารย์มาสิกองสิวกระพาสิกองยงวันนี้เปียวมาเปียวเปียวอินทิลุมิวเซนคนนี้ตัดดีสิตัดดีสิอเมซูโลမျိုးกบัดยาสินอยู่ลาปะอเมซูอ่ะอရှင်ตวามปะบีบีขะมะโลอရှင်ลาปะโหลาปะจောက်จ้ายดิဖြစ်ပြီခင်ဗျားတို့တတ်တိမရှိဘူးလားအမေဆုတော့မှာလာပြတည်တာပဲအမေဆုတော့မှာကတ်တော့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 တိုင်းအမေလာသွားတာခင်ဗျားတို့အကြမ်းမဲ့စေကောင်စီကမလာရုံနော်အားတောင်ပြောတာဗောမလာရဲလို့ရှင်ထမိန်ထမိန်တကွင်းရဲ့တံမှုတော့မှာခင်ဗျားတို့အကြမ်းမဲ့စေကောင်စီတံမှုမရှိဘူးလို့ပြောတာเนาะทําไมเตยันตําบุชื่อเค้ารู้อาจารย์มาสิกองเสียทําไมเตยันเราตําบุไม่ชื่อบุกูอสินกูติกูอสินกูติทําไมเตยันก็ตอกๆในกบอาร์เจนตินาออกตัวเลยซอรี่กบเตียสินีออกตัวเลยกบเตียสินีออกตัวเลยวินแก่เลยทําไมเตยันดาวน่ะเตยันเลยก็ตอกๆๆๆๆเนี่ยเนาะหอบีล่ะแล้วเค้ารู้อาจารย์มาสิกองเสียนอกซ้องไปเนาะโหနောက်ဆုံးပိတ်အချိန်ရလဲရောက်နေပြီဆိုတော့နေတဲ့မြန်မာရဲ့အခုပြောတဲ့စကားတွေကိုခင်ဗျားတို့အကြံဖက်စစ်ကောင်စီအဖွဲ့တွေအားလုံးကနားခါနေမှာအဆဲကျင်နေဆိုဆဲသွားဘာကြောင့်ဆိုခင်ဗျားတို့ရဲ့နောက်ဆုံးပိတ်ခီးစဉ်ဖြစ်နေလို့ခင်ဗျားတို့မကြဆုံးခင်မှာတခုခုတော့လှုပ်လို့ရပါတယ်နော်ဟုတ်ပြီနော်โอเคဒါပဲပွဲရတော့ဒါပဲကဲဘသူကစင်ပေါ်ကလူလဲဆိုတာခင်ဗျားတို့သိရလားအဲ့တော့မောင်မောင်လည်းတော့ပြောလိုက်ပါနော်ဟိုမောင်မောင်ကျွန်တော်တို့ကျောင်းပြည်သူလူထုကိုချင်းထဲထားတယ်မောင်မောင်တယောက်ရှိပါတယ်နော်အဲ့တော့မောင်မောင်လည်းပြောပြလိုက်ပါဘယ်သူကစင်ပေါ်ကလဲလို့နော်ဒီအချိန်မှာဘယ်သူကစင်ပေါ်ကလဲလို့နော်အဲ့တော့ထမိန်တထဲကဲနေတိပြောတာနဲ့လေထမိန်တွေကဈေးရောင်းကောင်းတော့မှာနော်ထမိန်တွေနောက်ကျထမိန်တွေရောင်းမထင်နဲ့နော်ထမိန်တွေရောင်းမထင်နဲ့နော်ทำไมนี่ย้อมไล่มาถึงเนี่ยทำไมย้อมไว้จำล่ะทำไมนี่อยู่ไว้ย้อมมาถึงเนี่ยด้วยเนาะทำไมนี่อ่ะสีตัดเลยทำไมนี่อ่ะตามมุชิสีดิตัดเนาะทำไมนี่อ่ะตามมุชิสีดิตัดเนาะแล้วทำไมย้อมมาถึงเนี่ยแล้วคุณน่ะကျွန်တော်ဆုံးနာပြောတဲ့ဟာရဲ့အချက်လိုက်ကိုမိုင်းဒီမှာတင်ပြထားပါမယ်ခင်ဗျာမိုင်းဒီမှာတင်ပြထားမယ်မိုင်းဒီမှာအင်္ဂလိပ်လိုတင်ပြထားမယ်နော်အင်္ဂလိပ်လိုတင်ပြထားမယ်ရှေ့ထားတာတဲ့ Messenger မှာလာပြောတာပထမတစ်ယောက်ကမန်းပိတ်ခံရလို့ရှင်မြလူချင်းသားတဲ့လူချင်းတို့ပါတဲ့မင်္ဂလာပါနေတဲ့မြန်မာရှေ့ထားတယ်တဲ့ဟင်ဒီတယောက်ကဒါရကျွန်တော်လည်းမကြည့်တော့
ตัวเชลากาบลูรีลาพยาธาเลยมั้งเตี้ยเสียดายเนี่ยมันเลิกได้ดอกไม่อยากบูเลยดีดีเลยอ่าไอ้ปูน่าเราจะมาวันที่เลยไปทำอะไรทำบุญเดินเนี่ยตรงเลยฮะเอาเสียดายลาพยาธาเอาเสียดายปีลาเสียเนี่ยนี่ลีเจ้าคู่ไม่กูนี่ตีเยอะจังมันนี่ตีอะไรกูลีอะการในกรุ๊ปนั้นเสียจอยเสียรักเลยจิโรยาเลยเสียลูกแมวก็มาเลยไปแข่งฮะเอ๊ะถ้ามาเดียวกันลาจ้าเนาะขนาดจิโรมาเด็กเนี่ยโตลีงาเจ้าคุ้มเสียกูเสียสเดชเนี่ยสตองสลีสังมาบุเลยมาบุอะไรกูอะไรตะกูในจีเลยเท่าเลยเอ๊ะดีกว่าเด็กเนี่ยต้องลีงาเออไอ้หลุมอยู่อีเนี่ยเลยมาเอออะไรตะคุยมาเนี่ยเลยมาเมียอะไรเพราะ6คน4คู่มันนังคนสิแต่ตะคุยมา6คู่พอป่ะล่ะ37 37 14 15 16 19 18 19 20 21 22 23 24 25 26 27 28 29 30 31ตองอากาศบางเสียงยาวว่าเลยดีโลตะคู่มาตัวก้าง้ากูเราสิตัวเชี่ยท่าเราตัดติอัฐอัฐเนี่ยตีจ้าจ้าเนี่ยลาพยานไอ้รถเชี่ยลีกันง้าต้องยาวไหมขมยาเนาะกามิงลูบีเราไอ้หัวเดียวเนาะจะรู้กามิงลูบีเราตัวเราเปลี่ยวบุกเอาเนาะถ้าก้าบัดดูมาเลยมาโซ่ตีเลยไอเดียมีจะรู้โซ่บีไรเดพระเจ้าเนี่ยสิรอดีกรุ๊ปเอา50โอปฐมาอุซุเชร์ได้ปกติแต่นิติมีมามาบ่พู5000ลาอยู่บาสุบิจันเรา2ติละซอกไปบาเดมันน่ะมาไปเมญาณีมาแลตะคอกทับไปเมญาณีมาก็တော့บ่ดูยามเลยญาใบมาบ่ดูยามเลยสอจันเราถ่ายจิละเนาะเออมันน่ะใบมาก็ชั้นเลียยาตัวบาเดเนาะตู้เยอะอะถะมาถ่ายปิรอมาชีบาเดดาใบแมชั้นเลียจันเราซิดเดอะถะมาชั้นเลียเยอะอะกองกะดิโลออกกะนี่ตัวซะเสกะยาละโอเอากันนี่ซาสิดะอาคาจ้ะတော့အရင်လာပို့တဲ့သူဆိုလို့ရှင်အဲ့ဒီမှာချမ်းလေးကပြည့်သွားတယ်အဲ့တော့ညီမငယ်ချမ်းလေးကရပါလေခင်ဗျာလောကတူကတတိအထောက်ထားအချက်လက်ခိုင်ခိုင်လုံလုံနဲ့သူလာပြတာယေရှုအများကြီးတင်ပါတယ်ကျွန်တော်တို့တွေလည်းနောက်ပိုင်းမှာလာပို့ထားတာတွေတော့ရှိပါတယ်ဒါပေမဲ့အရင်ပို့တဲ့သူရမယ်လို့ပြောထားတာဆိုတော့ညပိုင်းကြလို့ရှင်ရင်တော့ညပိုင်းလိုက်လွင့်လို့ရှင်တော့ကျွန်တော်တို့မက်ရှင်စခေါ်ပြီးဆိုတာနဲ့мян แชร์ท้าพูดတော့လွယ်တယ် мян แชร์ပြီးပြည့်တဲ့သူကနေ့တက်မှာမဟုတ်ဘူးလာပြီးတော့မှနေ့တက်လက်ဆောင်လာပြီးလို့ရအောင်ဟုတ်ဟုတ်5000တော့တယောက်တည်းပဲရအောင်ပေါ့အဲ့လေ5000တယောက်တည်းပဲလေအာအဝဆားလေဟမ်5000အဲမဟုတ်ဘူး no မန္တလေးမြန်မာနိုင်ငံမှာအဲ့ဒီ5000ဆိုတာအဲ့ကလေးနဲ့သူ့ရဲ့မိသားစုရှိမယ်နော်မေးကြည့်5000မှဘာပဲဖြစ်ဖြစ်ဟိုမုံဒီပါဒီမိသားစုမှာဝဝနဲ့လည်းမဟုတ်ဝယ်စားလို့ရမှာလေ2000သွားပြီးတော့ပေးဘယ်လိုမျိုးဟုတ်ဘူး2000ဆိုလို့လင်းက2ရောက်တောင်းရပေါ့အဲ့လိုမျိုးအဲ့မရဘူး no sorry လင်းကရောက်မရဘူးအဲ့တယောက်ကိုပဲထိုက်ထိုက်တန်တန်ပေးလိုက်တယ်ဒါပဲအဲ့ဒီထိုက်ထိုက်တန်တန်စူရအောင်တော့အဲဟို idea တားတဲ့ကောင်တွေကရမှာပဲနော်ဟုတ်ပြီလားအဲ့ဒီတော့ချမ်းလေးကရပါပြီအမီလိပ်စာဖုန်းปู่ไปวะอ๋ออะคู่เวตู่เล่ไปเลยได้เปียวอาบิตัดติอัจฉะละตีๆจ๊ะๆเนี่ยลาเราเนาะตะแกต่อเลยเนาะช่อไม่ต่อเนี่ยอมเลณีติญมายูทัวมั้ยเดี๋ยวมาจิฉันเอาป่ายยินลงไม่เอาเดี๋ยวมาตะคาเชตูอ่ะ5คู่ตะคาเช6คู่ตะคาเช9คู่ตะคาเชโอตูอ่ะไอ้ลูกสนิทจะอกั่วฉะบิก้าวๆตูหลุดลาล่ะฮะဒါတော့ပညာပဲเนาะတကယ်ဘလောက်တိကိုသူစူးစမ်းလဲ try နဲ့ဆိုတာဒီမှာကြည့်တကူချင်းတော့မပို့ဘူးအမြန်ဆိုတော့ဒီအဲ့တော့ဒီနေ့မှာကျွန်တော်တို့ကမနက်ပိုင်းမှာတစ်ခါကစားနေပေါ့เนาะအဲမနက်ပိုင်းမှာကျွန်တော်တို့ကအဲ
งาดองสุดโลบีเลยญาณีใบมาเนเนลิทำยังไงไหมญาใบมาตะขาตะกระซาบีไหมลุลัยยี่อมาเตียนี่เนี่ยโลบีดาพี่บาร์เลยไอ้เราจันนรุลุลัยยี่อมาเตียอ๋อเนี่ยเตอมาเตียจันโลบีดาสูญญาใบมาตะขาตะกระซาบีไหมไอ้เราทีนี้ตียาโลบีไหมเนาะโลบีละโอเคเปียวอาบีใจดาบีลูกเนาะตู้เย่หัวตู้เปียวอาบีไอ้เราเนี่ยเตมาญีมาเงยฉันลีเนี่ยมีดาสุรีมีเดียมาไปเดมพูเนี่ยตู้มีดาสุรีหิ้งอวะก้าวหน้าดีเวซาวะแต่ไงจีนี่เราเล่มพูเวจีบะกาแฟเล่ตัวเต่าบะสีมาเล่อายาบายเล่วะเนาะไอ้เราชิดตู้มีชีเดลูกชิ้นเลยชิดตู้เนี่ยนี่เดียมาไปเดมพูงาดาวจูบีรอตะขาเร่ชาวเล่วะผมก็เนี่ยนี่อะไรรู้มาตัวเนี่ยตัวจานี่นี่เดียมาไปเลยเดมพูงาดาวเนี่ยจะมาบ่มมาเลยสุดงาตองยาบีอบโยลุมีชอกตัวเราบ่มบ่มมีเนี่ยเนี่ยชอกตัวนี่เนาะอ่ะถี่มั้ยเนาะเปียวเสียก้าวเนี่ยเนาะทีนี้กระซานี้นี่ยังเปียวเสียก้าวเนี่ยโหอ่ะแอปแปะนี่แหละลาปู่ดาดิရှိတယ်ဒါပေမဲ့ကျွန်တော်တို့อ่ะအရင်ဆုံးပို့တဲ့သူတွေကိုကျွန်တော်တို့อ่ะစီတဲ့အခါမှာအဲ့တော့ဒီကစားနေရနေတင်မြန်မာအရင်ဆုံးကစားပေးလိုက်တယ်เนาะလာတော့မယ်တလား online shopping ကကောင်းနေနေတင်မြန်မာအိုင်ဒီယာတွေအတုခိုးပြီးတော့လာတော့မယ်လောက်ကြတော့မယ်เนาะโอเคโอเคขนาดเนาะเนี่ยตู้ไม่พูดไปมึงเลยขนาดเนาะเนี่ยแชร์แชร์บงแชร์นี้เลยยังตะตะเยเยเลยชิดลูกแม่โอเคแม่โอเคเฮาบีจนตู้ไม่พูดไปไล่ป่าวมั้ยเนาะโอเคเปลี่ยนส่งมั้ยปอกตั๋วบีปอกตั๋วบีชั้นนี้ปอกตั๋วเลยชั้นนี้ปอกตั๋วเลยเนาะชั้นนี้ปอกตั๋วเลยဒီမှာသူကအဲဒီလိုတကွက်မှာသူက group ကို5ခု6ခု5ခု6ခုသူ share ထားတာတွေကိုတက်တည်အထောက်အထားနဲ့သူကလာပြသွားတာဖြစ်ပါတယ်အများဆုံးသူ share တာပေါ့နော်အများဆုံး share တဲ့အတွက်ကြောင့်သူရရှိသွားတာဖြစ်ပါတယ်ခင်ဗျာကျေးဇူးတင်ပါတယ်နောက်ပိုင်းနေမှာလဲအဲနောက်ပိုင်းနဲ့ညနေပိုင်းမှာလဲညပိုင်းမှာလဲညပိုင်း speed out မှာလဲဘယ်သူကရသွားမလဲတော့မသိဘူးညပိုင်း speed out ကတော့နည်းနည်းလေးစူဂျီညှင့်ပေးမယ်နော်အဲ့တော့အခုညီမငယ်တယောက်ကစူဂျီမြင်သွားပါပြီကျွန်တော်လာရှင်းပဲဟွန်းမဟုတ်ဘူး9000ရသွားတယ်เนาะအာ2000ပဲပြီးပါလားတဲ့အကြံပေးတဲ့သူတွေရှိပါတယ်2000ကြတော့ဟိုရော့ရှင်ရကော်ဖီတစ်ခွက်ကျမကော်ဖီတစ်ခွက်ဆိုဒါပြက်ပြီချစ်သူချင်းသွားပြီချင်းတွေးနေအောင်မရော့ရှင်ရတစ်ခွက်ကျမတစ်ခွက်ဆိုဘာမှမဟုတ်တော့စားရမှာမဟုတ်ဘူးမဟုတ်ဘူးလေသူတို့တယောက်တည်းမရမမဖြစ်ဘူးအဲ့တော့9000ဆိုတော့ချစ်သူနဲ့လဲကော်ဖီတွေတောက်ပါရည်သားမရှိသေးဘူးဆိုလဲကော်ဖီတွေတောက်ကြမုံနေစားလဲကြအဲ့ချစ်သူတွေမရှိဘူးမိသားစုရှိတယ်ဆိုလို့ရှင်လဲဈေးကိုသွားဟင်းကောင်းဝယ်ပြီးလို့ရှင်မုတ်ကောင်းကောင်းဝယ်အသားရင်ကောင်းကောင်းဝယ်ချက်စားအမေရေနေတဲ့မြမားနေပြမဒီနှစ်တဲ့နဲ့လွတ်လပ်ရေးအမတ်တရသမီးဒီမှာမုတ်ဖို့ရတယ်ဆိုပြီးတော့မှကိုယ်အိမ်မှာရှိနေတဲ့အိမ်သူအိမ်သားလည်းဟင်းကောင်းကောင်းချက်စားဝယ်စားပြီးလို့ရှိရင်ဘေးအိမ်မှာရှိတဲ့မိသားစုတွေလည်းဟင်းတစ်ခွက်စီလိုက်ပြီးပေးလို့ရပါတယ်နော်ကြည့်ကျေးဇူးတင်ပါတယ်ညာဘက်မှာဆက်တွေ့မယ်เนาะตะรินทุโลษิญเนาะเฉชิ้นตัดลาไปมั้ยเนาะเจซุติมาเลยยีร่อบ่งใส่อามี